ສະບາຍດີພໍ່ແມ່ພີ່ນ້ອງ. ປາໂທ້ ໄປຄ່ອຍປິດເຄື່ອງເລີຍ ຊຽງມາ. ຊຽງມາ FC ວ່າຄ່ອຍປິດເຄື່ອງ. ສະບາຍດີພໍ່ແມ່ພີ່ນ້ອງ ແລ້ວກໍສະຫວັດດີ FC ທຸກທ່ານເດີພີ່ນ້ອງເດີ. ມື້ນີ້ເຂົ້າມາຫາສອງເອື້ອຍນ້ອງ. ຈອນຂຶ້ນຕິ ບຸນເພັງຊົງຫະ ເຮັດແນວນັ້ນມັນກໍຂີ້ຮ້າຍແລ້ວ ບັດນັ້ນມັນກໍເປື້ອນແຫຼະຫະ. ຈອນຂຶ້ນໄວ້ ຈອນຂຶ້ນ ພັບຂຶ້ນ ມັນຈັ່ງງາມ. ໃຜຊິເຮັດຈັ່ງຊັ້ນ? ເອົາມາຕົວນີ້ດອກຕວງໄປ. ສາວລອຍກໍບອກແລ້ວແຫຼະ ພັບຂຶ້ນຊົງນະ ລາຍລູກໃຫ້ເພິ່ນຊັ້ນ. ດອກຕວງ ຕຳມະຂາມ. ເຫັນບໍ່? ຢູ່ໃສ? ເອີ ລາວຄືມັກຈະແລ່ນໄປພຸ້ນເນາະ. ພຸ້ນ ເອົາໄດ້ເອີຍ ຕົ້ນ ຕົ້ນ ໄປເອົາລາວໄດ້ແມ່ນະ. ພຸ້ນ ລາວແລ່ນໄປຫາແມ່. ພັບຂຶ້ນຊົງນະ. ໂອ້ຍ ຕາຍຄັກເລີຍນະ. ພັບຂຶ້ນ ໃຜຊິເຮັດຈັ່ງຊັ້ນ? ໂອ້ຍ ເພິ່ນເຫັນຊື້ຊົງງາມໃຫ້ ແບບວ່າໄປນຸ່ງໄວ້ຊັ້ນ. ຫົວສັກຢູ່ນີ້. ທຸກຄົນເນາະ ສະບາຍດີສາວລອຍ. ເພິ່ນເລືອກຂີ້ເຫ່ແຖວອັນເຕງນີ້ເຕັມໝົດເລີຍຮະ. ສະບາຍດີ. ເອີ ເປັນໄດ້ບໍ່ເຫັດມື້ເຊົ້ານີ້? ໂອ້ ບໍ່ໄດ້ຊ້ຳ. ອ້າວ ເປັນໄດ້ຄືມີໄດ້ ໄປຫາຮອດເສີດລະ. ຮອດມາພໍ. ເຮີ້ຍ ຢ່າດື້ ຢ່າດື້. ເອີ ມາພີ້ ບຸນເພັງ ບຸນເພັງ ມາພີ້ ບຸນເພັງ. ເອົ້າ ແລ່ນເລີຍ. ອ້າວ ລາວຄືມັກໄປພຸ້ນເນາະ. ມັນເຫັນກ່ອນແມ່. ອໍ ມັນຈະຫຼິ້ນລູກແບ້ນະບໍ່? ລະວັງແມ່ມັນຊົນເດີ. ຢ່າປິດລຳໂພງຫັ້ນ. ປິດລຳໂພງ. ລາວຈະຫຼິ້ນລູກແບ້ບໍ່ນັ້ນນະ? ໂອ້ຍ ຫາກໍເຄີຍເຫັນເດັກນ້ອຍຄືວ່າເປັນຈັ່ງຊັ້ນ. ບຸນເພັງ ຢາກໄດ້ລູກແບ້ພໍ່ຊ່າງນະບໍ່? ເອົາມາໄວ້ ເອົາມາໄວ້. ໂອ້ ມັນປິ ເພິ່ນເລີກຂີ້ເຫ່ຢູ່ນີ້ນະນີ້ ເຕັມໝົດອັນນີ້. ໃຜຂີ້ ນີ້ ລູກນ້ອງ ນີ້ ມັນຄືຍ່າງມາບາດນີ້. ຢ່າເຝົ້າມາ ຢ່າມາ ຜູ້ໄປຫາແບ້ພຸ້ນ. ມານີ້ ມາໄວ. ໂອ້ຍເນາະ ແມ່ກໍລູບຄຳລູບຄຳກັບໂທລະສັບຢູ່. ຄືໄມ່ມາລູບເອົາ ບຸນເພັງມານີ້ ບຸນມີ. ເບິ່ງ ນ້ອງຈອນ ເຫັນເບິ່ງດູຊົງຫາ ເບິ່ງ ຢືນເບິ່ງ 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 ອ້າຍຊິເບິ່ງນີ້. ຈອນຂຶ້ນເປັນບໍ່? ບໍ່ເປັນ. ເປັນ. ເອີ ຈອນໄປຊັ້ນລະ ຈອນເທື່ອນ້ອຍ ຈອນເທື່ອລະນ້ອຍ. ເອີ ຈອນສົ່ງໃຫ້ເອື້ອຍໄປ ຈອນສົ່ງໃຫ້ເອື້ອຍກ່ອນ. ຂ້ອຍວ່າຊິໄປຊື້ອັນ ນັ້ນ. ຈອນສົ່ງຂຶ້ນ ຈອນສົ່ງຂຶ້ນແລ້ວສະຫວັດດີຄ່າໄວ້. ໄດ້ປະ? ເບິ່ງ ອ້າຍຊິຈອນ ຕ້ອງຈອນແບບຊີ້. ເບິ່ງໄດ້ໄປຫາຢຽບຂີ້ເຕັມໝົດນີ້. ນີ້ ຈອນແບບຊີ້ ພັບຂຶ້ນແບບຊີ້ ມັນຍັງງາມ ເຫັນບໍ່? ພັບຂຶ້ນແບບຊີ້ ກໍງາມແຫຼະ. ຢູ່ເທິງກໍຫາອີ່ຫຍັງມັດ ເພິ່ນຊື້ໃຫ້ແລ້ວຕ້ອງຮັກສາ ຕ້ອງອັນນັ້ນໄວ້ດິ ເຫັນບໍ່? ຈອນແບບຊີ້ ຈອນເບິ່ງ ໃຫ້ແມ່ເຈົ້າເຮັດໃຫ້ເບິ່ງ. ຈອນເບິ່ງດູຫັ້ນສາວລອຍ ແລ້ວກໍຊິໄປປະໃຫ້ລາວເຮັດແບບຊີ້. ໂອ້ ຕາຍຄັກແບບຊີ້ ຊົງບັກງາມໆ ຂີ້ຮ້າຍເລີຍເນາະ. ຈອນເບິ່ງດູ ຈອນເຮັດແບບອ້າຍເຮັດນະ ພັບຂຶ້ນ ປັບຂຶ້ນເທື່ອນ້ອຍ. ແມ່ຊົມກັບໂທຫາ. ເຫັນບໍ່? ບຸນມີຍັງຮູ້ຈັກພັບໃຫ້ເອື້ອຍເນາະ ພັບໃຫ້ເອື້ອຍໄວ້. ບຸນເພັງກໍເຮັດເອງແຫຼະ ລາວໃຫຍ່ແຫຼະ. ພັບນ້ອຍໆ ສາວລອຍ ນີ້ພັບເປັນຫຼ່ຽມແບບເຮົາພັບນີ້ ເຫັນບໍ່? ໂອ້ຍ ສ່ຳນີ້ກໍໄດ້. ມັນບໍ່ໄດ້ແລ້ວ ມັນຂີ້ຮ້າຍຫັ້ນນະ. ເອີ ເອີ ຕ້ອງພັບໄວ້ຊັ້ນກ່ອນ ພັບຊັ້ນໜຶ່ງກ່ອນ ແລ້ວກໍພັບເທື່ອທີສອງ ກໍພັບຂຶ້ນເທື່ອທີສາມ ນີ້ມັນຈະ ບໍ່ແມ່ນມັນພັບຢູ່ກໍຍ່າງຢຽບຂີ້ຕົມໄປ ມັນກໍບໍ່ໄດ້ເດ້. ອັນນີ້ບອກນະທຸກຄົນ ບອກເພື່ອເພິ່ນບໍ່ຮູ້ ແລ້ວກໍບອກກັນເນາະ. ກະເຮັດໄປຊ້ຳໄປແລ້ວ ມັນຕິດເປັນນິໄສແລ້ວ ມັນຍາກແລ້ວ ມັນໄດ້ມາງ່າຍໆ ກໍຕ້ອງຮູ້ຈັກເລີຍເນາະ ຄຸນຄ່າມັນ. ເອົາ ສະບາຍດີນ້ອງບຸນເພັງ. ສະບາຍດີລູກ. ຕ້ອງຮູ້ຈັກຮັກສາເດີບັດນີ້ເດີ. ຕ້ອງຮູ້ຈັກຮັກສາເດ້. ມາພີ້ ມາພີ້ ກັນຊິກິນຂະໜົມ. ໄປເລີຍ ໄປເອົານ້ອງມາໄປ. ເອົານີ້ ເອົາ ພີ້ມາພີ້ ນັ່ງ ນັ່ງ ນັ່ງລົງ. ເຮັດແນວໃດເອົາ ເຮັດແນວໃດເອົາ ເຮັດແນວໃດເອົາ. ສຽງໂທລະສັບໄວ້ນະ ແລ້ວມັນພູດໄມ່ໄດ້ຍິນ. ຂອບຄຸນຄ່ະ. ຄ່ະ. ໄຂ່ເປັດຄ່ະ. ບຸນເພັງກໍຮູ້ຈັກແຕ່ຢາກກິນເນາະ. ອ້າວ ຕາຍຄັກວ່າຊິ. ເບິ່ງໃນຊົງຫາ ລອງພັບເບິ່ງ ອ້າຍເບິ່ງ ເບິ່ງຊົງຫາ ກ່ອນຊິກິນນະ. ພັບຂຶ້ນເບິ່ງ ພັບໃຫ້ອ້າຍບ້ອງຫາ. ປາກ່ອນ ປາກ່ອນ ຂະໜົມມາ ປາກ່ອນ ເຈົ້າຫັ້ນນະ ພັບມາ. ພັບເອງເລີຍ ພັບເອງ ພັບເອງ ພັບໃຫ້ເບິ່ງ ເບິ່ງຫັ້ນ. ໄປຊັ້ນແຫຼະ ຄ່ອຍໆພັບຂຶ້ນເບິ່ງ. ເບິ່ງນີ້ ອ້າຍຊິບອກ ເຫັນໄໝ ທຳອິດຕ້ອງພັບແບບຊີ້ກ່ອນນີ້. ອັນນີ້ກໍພັບຂຶ້ນມາອີກ ເຫັນບໍ່? ຕົວນີ້ຫັ້ນ ໃຫ້ມັນລົງແບບຊີ້ ບໍ່ໃຫ້ມັນຢູ່ແບບຊີ້ ໃຫ້ມັນລົງແບບຊີ້. ຂ້ອຍເຮັດບໍ່ເປັນ. ອ້ອມໝົດເລີຍນີ້ ເຫັນບໍ່? ເອົາເລີຍ. ເອົາລອງພັບຂຶ້ນເບິ່ງ ພັບອີກບາດໜຶ່ງ ພັບແບບນີ້ ພັບຂຶ້ນອີກ. ແນ່ ບອກໃຫ້ເລືອກເອົາໂຕມັນນ້ອຍ ວ່າບໍ່ຢາກໄດ້ ມັກໂຕນີ້ວ່າຊັ້ນ. ບັດມັນຍາວແລ້ວພັດຂີ້ຄ້ານຈະຄືຂຶ້ນເນາະ. ພັບຂຶ້ນເບິ່ງຫັ້ນ. ສະຫວັດດີຄ່ະ. ເອົາ ຈັບດີໆ ຊະ. ไม่เห็นหน้าเลย ไม่เห็นหน้าคนสวย ບຸນເພັງຄືງາມ ເວົ້າເດ້ ເວົ້າ. ບຸນເພັງທຳອະໄລ? ເຫັນບໍ່? ຄຸຍກັບແມ່ເພິ່ນແຫຼະ ບອກເພິ່ນແຫຼະ ກິນຫຍັງຫັ້ນນະ? ທຳອະໄລຢູ່? ທຳອະໄລຢູ່? ເຮັດຫຍັງຢູ່? ເພິ່ນຖາມຫັ້ນ. ນັ່ງ ນັ່ງ ນັ່ງກິນຂະໜົມບໍ? ກິນຂະໜົມ ເວົ້າດີ ໆ ນັ່ງກິນຂະໜົມ. ໂດຍ. ໄປໃສ? ເຈົ້າໄປໃສ? ຫຶ? ເບິ່ງແດ່ນີ້. ບໍ່ວາງ ບໍ່ວາງໃຫ້ ເວົ້າດີໆ ບໍ່ວາງໃຫ້. ເອົາ ເພິ່ນເບິ່ງນີ້ແຫຼະ ຂະໜົມແບບໃດຫັ້ນນະ. ນີ້. ເຢັນຢູ່ບໍ່ລະ? ແຊບບໍ່ຂະໜົມນະ ແຊບໄໝ? ໂດຍ. ໂດຍ. ຄ່ະ. อาบน้ำหรือยัง? ຄ່ະ ຄ່ະ. ອາບແລ້ວບໍ່ລະນ້ຳມາ? อาบน้ำแล้วเหรอ ทำไมใส่เสื้อ ຄືໜ້າໝອງແທ້ເນາະ ຄືໜ້າໝອງແທ້ເນາະ. ອັນນີ້ໄດ້ໄປເສື້ອ ອັນນີ້ຄືມາແລ່ນເຕີແລ່ນເນີແທ້. ມາທ່ຽວແມ. ເອີຍ ລຸກຂຶ້ນຕິ ກິນແດ່. ຄ່ະ. ແຕ່ບໍ່ສັນຍານ. ກົບລອງກໍໄດ້ບໍ່ສັນຍານ. ກິນໄດ້ບໍ່? ມັນມີຄົນເອົາໃຫ້ມັນກິນ ມັນກໍກິນໄດ້ນະທຸກຄົນ. ດູດເລີຍ. ບໍ່ມີສັນຍານ. ສັນຍານບໍ່ແຮງ. ເບິ່ງ ໃຫ້ແກະໃຫ້. ຍາດກິນເລີຍທຸກຄົນ ຢາກແກະໃຫ້ກໍບໍ່ໄດ້. ໂອ້ຍ ຕາຍຄັກ. ເອົ້າ ເອົ້າ ດຶງອອກມາໝົດພວງເລີຍ. ແມ່ນໆໆ. ເພິ່ນລິບເອົາປາກມັນເລີຍ. ຖິ້ມໆໆ ໄປເອົານຳເອີ້ນເພັງພຸ້ນ ໄປເອົານຳເອີ້ນເພັງອີກໄປ. ລຸກ ລຸກຂຶ້ນ ລຸກຢືນ ໄປເອົາຢູ່ພຸ້ນ ໄປເອົານຳເອີ້ນເພັງເດີ ໄປເອົາຢູ່ພຸ້ນເດີ ໄປ ໄປເອົາ. ເອົານຳເອີ້ນເພັງໄປ. ມີໄດ້ຊ້ຳໄປຫາເຫັດນະ? ບໍ່ໄດ້ ໄດ້ແຕ່ໜໍ່ໄມ້. ຫຼາຍບໍ່? ຄືແກງ ແກງແລ້ວໄດ໋. ອ້າວ ຄືແກງຫຼາຍແທ້. ຍັງໄດ້ ຍັງບໍ່ໄດ້ແກງ. ນີ້ ຢູ່ໃສລະ ໄປເອົາເບິ່ງດູ. ຫຼາຍເຕີບ ຫຼາຍເຕີບນະ. ຍັງໜ້ອຍດຽວ ເອົານຳເລີຍບໍ່ມີ. ໄປກັບນ້ອງດຳບໍ່? ແມ່ນ. ນ້ອງດຳກໍໄດ້ບໍ່? ອູ້ ບໍ່ໄດ້ຊ້ຳບໍ່ນຳ. ສັນຍານມັນບໍ່ຄ່ອຍດີທຸກຄົນ ເພິ່ນຄື ເອົ້າ ໄປເອົາໃນແມ່ຫັ້ນ ໂງ່ຊິເຕະແລ້ວຫັ້ນນະ ເອົາໝຸ່ນແທ້ໆໃນຫັ້ນ ໂງ່ເຕະຫັ້ນ. ເອົາ ກິນລອງເບິ່ງດູຫັ້ນ ມັນເປັນແນວໃດ ເບິ່ງແອວນີ້ ເບິ່ງ ເບິ່ງ ໄອ້ເບິ່ງໄດ້ມະ ມັນກໍພໍດີແລ້ວນີ້ ດຶງຂຶ້ນເບິ່ງຫັ້ນ ດຶງຂຶ້ນເບິ່ງ. ດຶງຂຶ້ນ. ດຶງຂຶ້ນ ໄປເອົາອັນນັ້ນມາໄວ້ ເອົາເຊືອກຜາງມາໄວ້ ໄອ້ຊິມັດໃຫ້ນີ້ໄປ. ບໍ່ມີ. ມັນຕ້ອງມັດໄວ້ເດ້ ຄັນບໍ່ມັດບໍ່ໄດ້ເດ້. ຢູ່ນີ້. ຮະ ເບິ່ງ ເອົາມາ ໄອ້ຊິມັດ ຢູ່ບໍ່ລະ? ຢູ່. ນີ້ມັນຕ້ອງດຶງແຕ່ພີ້ເນາະ ມາເນາະ ນີ້ກໍໄດ້ ນີ້ກໍໄດ້. ຄືວ່ານະ ມື້ນັ້ນກໍມີຈັກຊົງສອງໂຕເນາະ ມັນກໍອັນນັ້ນກັນແຫຼະ. ໃຜວະ? ເອົ້າ ມັດໄດ້ແລ້ວບັດນີ້ ມັນດີດຕາຊິແຫຼະ. ພໍ່ໄປໃສຊະ? ຕັດໄມ້ນະ. ເອີຍ ຄົນເພັງຄົນຊ່ວຍ. ເອົາ ໃຫ້ເອົາອີກ. ເອົາໃຫ້ດູ. ເອົາ ສອງອັນ. ເອົາ ສອງອັນໄດ້ບໍ່? ຂໍແດ່ ໃສ່ຂໍຮະ. ນີ້ ຂໍອັນນີ້ ຂໍເຊືອກໃນນີ້ ຊິມັດໃຫ້ເອື້ອຍບຸນເພັງນີ້ ມັດໃຫ້ເອື້ອຍບຸນເພັງຄົນຂີ້ຮ້າຍນີ້ ຄົນນີ້ອາບນ້ຳນີ້ ນີ້ ແລ້ວກໍມັດໄປເນາະ ເນາະ ມັດໄວ້ປັນຫຼັກຫົວ. ເຮີ້ຍ. ແກະໃຫ້ນ້ອງຂ້ອຍແດ່. ດຶງຂຶ້ນ. ອັນນີ້ກໍຈ້ອນຂຶ້ນເດ ມັນກໍງາມເດ ແມ່ນບໍ່? ແລ້ວກໍຊິໄປປະຢຽບເລີຍ ມັນກໍບໍ່ໄດ້ເດ້. ອັນນີ້ເດ້ ກິນແລ້ວ ກິນແລ້ວບໍ່ອັນນີ້? ຢືນ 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 ຕຶ້ມ. ນັ້ນລະ. ກິນ ກິນ ດຽວເອື້ອຍປ້ອນ. ມັນກິນໄດ້ຢູ່ບໍ່ຫະ? ລອງປ້ອນດີດູຫະ. ລຸກຂຶ້ນ ລຸກຂຶ້ນ. ນີ້ ແຊບບໍ່? ມາຫາເຫັດກໍບໍ່ໄດ້. ເອົາ ລູກເຈົ້າໄປເຄິ່ງໂງ່ນະ. ຜູ້ ນີ້ ເຈົ້ານະ. ເບິ່ງໂລດ ຄັນບໍ່ເຊື່ອກະ. ເລາະມືແລ້ວ. ແບບໃດ? ເອົາ ເອົາ ພຸ້ນ ເອົາ ບຸນເພັງ ອັນນັ້ນມັນກົ້ນງົວເດ້ ເດ້ຫະ. ເອົາ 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 ລະວັງສາວລອຍຖືກ FC ດ່າໂຫແທ້ໆ ເຈົ້າມີເບິ່ງດູ ເບິ່ງແດ່ນີ້ ປະໃຫ້ລາວໄປຕະທີບເນາະ. ຄືຍາມມາຖ່າຍຄລິບນີ້ໃຫ້ໄວ້ກ່ອນໂທລະສັບຫະ. ເຫັນບໍ່ ບ່າວນົງບອກທຳອິດ ບ່າວນົງບອກໃດ ແລ້ວບໍ່ຈື່ຊ້ຳ ບ່າວນົງບອກນະ ຕ້ອງເອົາໄວ້ກ່ອນໂທລະສັບ. ອັນນີ້ເຂີ່ຍຢູ່ ມັນຫຶ່ນຢູ່. ເອົາໄວ້ກ່ອນ. ປົງໄວ້ກ່ອນໂທລະສັບກໍໄດ້. ອັນນີ້ຢ່າຖາມກໍມີເປັນອັນຖາມເລີຍ. ແຊບບໍ່? ນີ້ເຂົາຕັດແລ້ວ. ຫຶ? ຕັດຫຍັງ? ເພິ່ນເອົາມາຂີ່ໃສ່ເຕງນີ້. ມັນເພັງວະນີ້? ຫຶ? ບໍ່ ຄືວ່າເສັ້ນອອກຊະ. ແນວ ມັນເປັນແນວໃດ? ມັນແຊບ ມັນຫວານ ມັນເຄັມບໍ່? ວຸ້ນອັນນີ້ຫະ ຫຼືວ່າມັນເປັນຈັ່ງໃດ? ໃຫ້ນ້ອງກິນນຳແດ່ ໃຫ້ນ້ອງເຍີະນະ ໃຫ້ນ້ອງນຳ. ກັດອອກເລີຍ ກັດອອກລະ ໃຫ້ນ້ອງ ເຈົ້າກິນໂຕໃໝ່. ບໍ່ ອັນນີ້ ກັດອັນນີ້ ກັດອອກ. ໃຫ້ນ້ອງເລີຍ ໃຫ້ນ້ອງອັນໜຶ່ງເລີຍ. ດຶງແຮງໆ. ມັນແຊບຢູ່ບໍ່ ຫຼືມັນເປັນໃດ? ມັນຄືກັນບໍ່ກັບວຸ້ນໝາກພ້າວ? ຫຶ? ຄືກັນ ຄືກັນ. ເອົາໃຫ້ໝົດເລີຍ ເອົາໃຫ້ໝົດເລີຍ. ເອົາ ຕຳເອົາເລີຍ. ຕຳເອົາກໍເຈັບເອງ ນີ້ເອີຍ. ເຈັບເອງ. ແຕ່ເຈົ້າກິນເຂົ້າກັບເພິ່ນແຫຼະຕອນທ່ຽງນີ້. ບໍ່ກິນເຂົ້າ. ແກງໜໍ່ໄມ້ແລ້ວບໍ່? ເຮັດຄືຂ້ອຍໄປເຍືອງ. ໂອ້ ໄດ້ບໍ່ໄປເຍືອງກະ? ໄດ້ ໄປກັບບັນເພັງ. ຂ້ອຍໄປເທື່ອນີ້ ໄປເທື່ອນີ້ ແລ້ວກໍໄປນີ້. ຫຼາຍບໍ່ຂຽດນະເລີຍ? ໂດຍ ຂ້ອຍໄປນີ້ໄດ້. ຢູ່ໃສລະເບິ່ງ ເອົາມາເບິ່ງ ເບິ່ງ ຈັບມາເບິ່ງ ເບິ່ງ. ຢູ່ນັ້ນ ຢູ່ນັ້ນ. ຍັງຢູ່ບໍ່ ຫຼືວ່າ ຢູ່ນ້ຳ ວ່າຍັງຢູ່ບໍ່ຂຽດຢູ່ຄອງ? ໂດຍ ແລ້ວກໍໄປເອົາໃຫ້ຢູ່ນ້ຳ ກັບພໍ່ຂ້ອຍເອົາຢູ່ນີ້ແດ່. ກົບໄດ້ບໍ່ກົບ? ບໍ່ໄດ້ ຂຽດອຶ່ງໄດ້ຢູ່ ຂຽດອຶ່ງຢູ່ນັ້ນ ຫຼາຍຢູ່ນັ້ນ ຢູ່ນີ້ກໍຫຼາຍ. ມີຮອດຂຽດອຶ່ງ? ໂດຍ. ເບິດແລ້ວຂຽດອຶ່ງ. ຢູ່ນີ້ ຢູ່ນີ້. ມີຮອດຂຽດອຶ່ງເນາະ. ແຖວເຮືອນກໍໄດ້ມີຫວດ. ແຖວເຮືອນກໍມີ. ສາວລອຍເດ້ຊະ ໄປຫາແຕ່ໜໍ່ໄມ້. ແມ່ນ. ເຫັດປວກບໍ່ໄດ້ຊ້ຳ. ບໍ່ເຫັນເລີຍ. ໃຫ້ລາວບູດ ເຄີຍເຫັນແຕ່ເຈົ້າຫັ້ນ. ຢູ່ໃສ? ເຫັນນາງຈັບອັນນີ້. ຢູ່ໃສອະ? ຢູ່ນີ້. ລຸກນີ້ແມ. ເຄີຍເຫັນແຕ່ເຈົ້າ ເຈົ້າເດ້. ເຫັນອ້າຍຢູ່ໃສ? ຢູ່ໃນມືຖືນັ້ນບໍ່? ຂ້ອຍຖາມ ຂ້ອຍນອນ. ຖາມເພີ? ເຈົ້າ. ອ້າວ ເຂົາມີເຫັນບໍ່ ກໍໂທຖາມຢູ່ວ່າໄດ້ບໍ່ເຫັດ ກໍມີສະໝໍຢູ່ເນາະ. ບໍ່ໄດ້. ບໍ່ໄດ້ ເພິ່ນປິດເສງເນາະ ບຸນເພັງ. ໂດຍ. ເອົາໃຫ້ນ້ອງອີກແດ່ ນ້ອງເຍີະນຳອີກແຫຼະ ນ້ອງຢາກ ນ້ອງຢາກ. ກິນເປັນຕາແຊບເນາະ. ມັນບໍ່ຫຼາຍ ພໍກິນ. ເປັນເລີຍ. ເປັນຕົວແຊບ. ແນວມັນແຫຼະ. ພໍຈະໂລນ. ເປັນໜ້ອຍໜຶ່ງ ເປັນ. ເອົາໄວ້ຮັບເພິ່ນ ບັດເພິ່ນໂທຫາບຸນເພັງກໍພໍແລ້ວເນາະ ບຸນເພັງເນາະ. ພໍໄດ້ບຸນເພັງເວົ້ານຳແມ່ປ້າເພິ່ນ. ແມ່ຊຳກຸກເຖົ້າແລ້ວເນາະ. ຫຶ? ເຖົ້າແລ້ວ. ໂອ້ ວ່າຊິເຖົ້າ ເວົ້າໄປເລີຍ. ເຈົ້າໄດ້ເຫັນໜ້າເພິ່ນຊະບໍ່? ບໍ່ເຫັນເລີຍ ຂ້ອຍເຫັນໃນໂທລະສັບ. ໂອ້ຍ ບໍ່ໄດ້ເຫັນກໍວ່າໄປເລີຍ. ໄດ້ເຖົ້າເດີ. ໄປສອນລູກກໍໄດ້ກິນ. ໄດ້ບໍ່? ບໍ່ໃຫ້ຂ້ອຍໄປ. ຄືບໍ່ໄປແຫຼະ? ໃຜຊິເອົາລູກຂ້ອຍ? ເອົາ ບຸນເພັງແມ່ເອົາ. ໂອ້ ບຸນເພັງໄປລອຍນ້ຳ. ມັນແຫ້ງໝົດແລ້ວເດ້ ນ້ອງບຸນເພັງເນາະ. ມັດຕິດແອວເດີ ບຸນເພັງເດີ. ຈະອຸ້ມໄດ້ບໍ່ນ້ອງຫະ? ອຸ້ມໄດ້ບໍ່? ແບບເອົາແພມັດ ເຈົ້າອຸ້ມນ້ອງແລ້ວກໍເອົາແພມັດໄດ້ບໍ່? ບໍ່ໄດ້. ບໍ່ໄດ້ນະ. ເຈົ້າເອົານ້ອງໄປໄດ້ຊະ. ບັດຍາມຢາກໃຫ້ມັນຍ່າງໄດ້ຊະ ອຸ້ມໃສ່ແອວນີ້. ອຸ້ມໄປໄດ້ລະ ລອງອຸ້ມເບິ່ງຫະ. ມັນບໍ່ໜັກບໍ່ລະ? ລອງເບິ່ງດູຫັ້ນ ລອງເບິ່ງ ອ້າຍຊິເບິ່ງນີ້. ອຸ້ມໄວ້ນັ້ນ. ອຶບ ຈັ່ງຊັ້ນເນາະ. ຍາມມັນຍັງນອນເດ້ ບັດນີ້ນີ້ ມັນຍັງນອນແຫຼະ ເຈົ້າຊິເຮັດໄດ້ເອົາ? ເອົານອນ. ເອົານອນ. ແລ້ວກໍເຮັດແບບນີ້ ແລ້ວກໍ ບໍ່ ຫານອນຫັ້ນ. ຕົບກົ້ນມັນ ມັນນອນເລີຍ. ຍາມມັນຢາກກິນນົມແລ້ວ. ຢ່າເປີດ ຢ່າເປີດ ຢ່າເປີດ. ເອົາໄວ້ກ່ອນບຸນເພັງ ດຽວມັນຕົກແຕກນະ. ເອົາໄວ້ ມັນຕົກ ໂທຫາ FC. ດຽວມັນຕົກແຕກ. ເປັນເດີ ແຊບບໍ່ອັນນີ້ຫະ? ນ້ອຍໂພດເນາະ. ບຸນມີໄດ້ກິນອັນດຽວໜຶ່ງ. ບຸນເພັງກິນຜູ້ດຽວແລ້ວ. ລົງໄປອີກດອກ ບໍ່ລົງໄວ້ ເອົາໄວ້ ເອົາໄວ້ກ່ອນ ຢ່າມັນຕົກແຕກ. ອັນປານະ ພົງຕົວປາເຈີກນັ້ນນະ. ຈັກໜ້ອຍຈະຍັງຫຼິ້ນ ຈັກໜ້ອຍຍັງຫຼິ້ນ. ບຸນເພັງ ຍາມນ້ອງຢາກນອນເດ້ຊະ ບັດແມ່ໄປຫາກິນນີ້. ແບບນີ້ ຕົບກົ້ນມັນ. ເອົາລົງແລ້ວຕົບກົ້ນມັນ. ມັນຫຼັບເລີຍບໍ່? ເດ້ ລາວເອົາໄດ້ຢູ່. ລາວກໍມັກໂງ່ມັກສັດເນາະ ຜູ້ນັ້ນກໍໄດ້ ໄປຄືເຮົາລ້ຽງໂງ່ເດີ ບຸນມີເດີ. ບຸນເພັງຕ້ອງຮັບພາລະເບິ່ງນ້ອງເນາະ. ອົດເອົາແຫຼະ ສ່ຳສານ້ອງໃຫຍ່ເນາະ. ຈຳເປັນແຫຼະເນາະ ບຸນເພັງເນາະ ແມ່ນບໍ່? ໂຮງຮຽນກໍບໍ່ໄດ້ໄປແລ້ວ ບັດນີ້ພັກຮຽນແລ້ວ ເອົານ້ອງແລ້ວ. ແມງຈຸຈີຍາມມັນຫຼາຍຄືບໍ່ຂຸດເນາະ ບັດນີ້ເນາະ. ບຸນເພັງ ລອງພານ້ອງຂຸດເບິ່ງຈຸຈີນະ. ນີ້ໆ ໂຕຢູ່ຮົ່ມນີ້ ນີ້ຂຸດໂຕຢູ່ຮົ່ມ. ໄດ້ບໍ່ລະນີ້? ລອງເບິ່ງ. ດຽວບ່າວຫວ່າງພາເບິ່ງກ່ອນ. ມາເດີ ມາເດີ ມາຂຸດຈຸຈີນໄວ້ບຸນເພັງມາ. ຢ່າໃຫ້ມັນຖືກຊົງງາມເດີ ເປີ້ນເດ້ຫະ. ເພື່ອນໄດ້ສົ່ງເດີ. ນັ່ງເບິ່ງ ນັ່ງເບິ່ງ. ເອົາ ເອົາ. ຢ່າສັບມືນ້ອງກໍແລ້ວກັນ. ເອົາໃຫ້ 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 ເຈົ້າ ເອ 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 ເອີຍ ຢ້ານອີ່ໃດ ເອ ເອົາ ເອົາ ຄຸມຂີ້ໂງ່ ເອ ເອົາ ອີ ລຸກ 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 ບໍ່ຫຼິ້ນ ບໍ່ຫຼິ້ນ ເອີ ເອົາ ເອົາ ຄ່ອຍໆເດີ ຢ້ານຖືກ ໝົດເດ້ນະ. ເອີ ບຸນເພັງກິນໝົດແລ້ວວ່າຊີ້. ເອົ້າ ໄປເຄີໂງ່ເດີ. ຈີ່ຫຼໍ່ ຈີ່ຫຼໍ່ກໍໜ້າຈະມີເນາະ ບຸນເພັງ. ມີເດ້. ມີບໍ່? ໂຕຫຍັງຂາວໆນະ ຫາກໄມ້ບໍ່? ເຊັດ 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 ບຸນເພັງ ບຸນເພັງ ບຸນເພັງ. ຈັກພັນ? ໂອ້ຍ ຍັງຕິດໜີ້ເງິນເດີ 10 ພັນເດີ ຄ່ານ້ຳນະ. ຢູ່ແມ່ຂ້ອຍອັນໜຶ່ງ. ເງິນນະ. ສອງອັນ ແມ່ຂ້ອຍແຮງຫຼາຍ. ປະມານມື້ອື່ນເດີ ຊິມາເອົາເງິນເດີ ເກັບເງິນຄ່ານ້ຳ. ຫື? ອ້າວ ເວົ້າອີ່ຫຼີເດ້ ຊຸມຂ້ອຍກໍຢ່າໄປໃຊ້ ຢ່າໄປອັນນັ້ນເດ້. ຊຸມຂ້ອຍເກັບແລ້ວ ແລ້ວກໍແລ້ວ ແມ່ຍ່າດອກ ຈ່າຍໃຫ້ກໍແລ້ວ. ຄືວ່າເອົານຳຜົວຂ້ອຍເອົາ. ເອົ້າ ເຈົ້າກໍບອກລາວຕິ. ຂ້ອຍມາມີໄດ້ເຫັນລາວເນາະ ເຈົ້າກໍເອົາໄວ້ເຮີ ແຕ່ວ່າ ຂ້ອຍຊິເອົາຂ້ອຍໄປຫານຳເອົານຳຜູ້ນັ້ນຜູ້ນີ້ ມັນກໍບໍ່ແມ່ນແລ້ວນະ ຕິດໜີ້ກໍຈ່າຍແລ້ວ. ຊິເອົາຂ້ອຍໄປຫານຳເອົານຳເພິ່ນ ນຳເອົານຳຜົວອີກ ຜົວຢູ່ນຳແມ່ອີກເດ້ຊະ. ຮະ? ເອົາ ຄັນຜົວເຈົ້າວ່າຢູ່ນຳເມຍເດ້ຊະ ໃຫ້ຂ້ອຍມານຳເອົາຢູ່ພີ້ອີກ. ເຈົ້າກໍຢູ່ເຮືອນດຽວກັນລະວ່າກັບລາວ. ນັ້ນ ເຈົ້າກໍເອົາໄວ້ເຮີ ມື້ອື່ນຂ້ອຍກໍມາເອົາ ຕອນແລງຂ້ອຍກໍມາເອົານີ້ ເຈົ້າກໍເອົາໄວ້. 10 ພັນ 11 ພັນ ແຕ່ວ່າຂ້ອຍເອົາແຕ່ 10 ພັນ ຕິດເຫິງໂພດ. ລະວັງ ລະວັງ ເຈັບ. ເອີ ຂາຍໃໝ່ ຜູ້ຂາຍໃໝ່. ເອີ ທັນຢູ່ບໍ່ເລີຍ? ເອົ້າ ນ້ອງກໍຢ່າຈົກພໍ່ນ້ອງ. ເອົ້າ ທັນຢູ່ບໍ່? ຂຸດນຳເອີຍບໍ່? ຢ່າຈົກໄປຫາເດີ ຄົນຈະຕິດອັນນີ້ນະ. ຈຸບ ຕີນຂາດເລີຍເພິ່ນ. ນັ່ງກໍໄດ້. ເອົາໄວ້ນັ່ງ. ນັ່ງກະຕຸກເອົາເລີຍ ເອົາມາ. ແມ່ນຢູ່ບໍ່ຂຸຍນະ? ແມ່ນ ແມ່ນຂຸຍແມງ ອັນນັ້ນຂີ້ໄກ່ໄໝຈັກ? ອັນນີ້ເດ້. ຮະ? ຂຸດ ຂຸດ ຂຸດໃຫ້ມັນທັນ. ເຮັດໄປອີກແລ້ວບາດນີ້ ເພິ່ນເຫັນແບ້ນ້ອຍອີກແລ້ວ. ແລ່ນຜູ້ໄປນຳແບ້ນ້ອຍພຸ້ນ. ເອົ້າ ບຸນເພັງໄປແລ້ວ. ບຸນເພັງ ໄປແລ້ວບຸນເພັງພຸ້ນ. ເສັດ ຈັບສັງກະສີ. ບຸນເພັງໄປຊື້ຂະໜົມໝົດ ບໍ່ໄດ້ໃຊ້ໜີ້ຈ້ອຍເນາະ. ລະວັງ ລະວັງ ລະວັງນ້ອງ. ຈັກພັນນີ້? ອັນນີ້ໄດ້ແຕ່ 5,000 ນີ້. ເອີ ຂາຍເດີແມ່ນບໍ່? ໄປນຳແມ່ສາວລອຍ ໄປເອົາລູກເຈົ້າພຸ້ນ. ເຈົ້າເວົ້າແນວເລີກ່ອນເຈົ້າຊິໄດ້ໂທລະສັບ. ເອົາ ເສັດ ເສັດ ມັນບີບແບ້ແລ້ວບາດນີ້ ຕາຍຄັກແບ້ຊ່າງ. ຊື້ໃຫ້ລາວເສແບ້ນະໂຕໜຶ່ງຮະ. ຂໍຊື້ນຳຊ່າງ ເອີ ລາວຫຼິ້ນໝົດມື້ໝົດເວັນນີ້. ໃກ້ໆຊິແລ່ນເຮົາໄປສັງກະສີຢູ່ບັດເລີກະ. ບໍ່ ມີຈະຊື້ຂະໜົມບໍ່ເຮີອ້າຍນີ້? ຊິເອົາເງິນໃສໄປຊື້ຂະໜົມ? ຫຶ? ຂ້ອຍຢືມທີ່ພໍ່ຂ້ອຍນະ. ພໍ່ຂ້ອຍກໍມີ. ຊິເອົານຳພໍ່ອີກບໍ່? ພໍ່ຂ້ອຍກໍມີ. ເອົາ ຄືພໍໃຊ້ໜີ້ອ້າຍໃຫ້ມັນເບິດຊິ ແລ້ວຍັງໄປເອົານຳພໍ່ຊະ. ຮະ? ອັນນີ້ມັນໄດ້ແຕ່ 6,000 ນີ້ ມັນບໍ່ພໍໂຕນີ້. ຍັງອີກ 4,000 ພຸ້ນເດ້ ຍັງຊິພໍນີ້. ບໍ່ ແມ່ໃຫ້ ເອົາໃຫ້ໝົດຕິ. ເງິນຢູ່ນຳພໍ່ ຢູ່ນຳຜົວພໍ່. ຜົວຈັບເງິນແລ້ວບໍ່ດຽວນີ້? ຕະກີ້ຄືເມຍຈັບເງິນເລີຍ. ໂອ້ຍ ບຸນເພັງລອງຂໍຕາໃຫ້ເດີ. ຄືຂ້ອຍໄປເຮືອນໃໝ່ມັນຄ້າງ. ເອົາເສົາແລ້ວບໍ່ ຈະຕໍ່ເຕີມບ້ານນະ? ຍັງນະ ຍັງບໍ່ໄດ້ເລີຍ. ເອົາໃຫ້ໝົດເລີຍ. ເອົາໃຫ້ໝົດກໍຍັງບໍ່ພໍຄືເກົ່ານີ້. ມານຳເດີ ມານຳເດີ. ຄືບໍ່ເອົາໃບ 10 ເລີຍມາເຮີ. ມື້ແລງຄ່ອຍມາເອົາ ແລ້ວກໍຈັ່ງເອົາໃບ 10 ໃຫ້ເລີຍ. ອັນນີ້ ມື້ແລງຄ່ອຍມາເອົາ ແລ້ວກໍເອົາໃບ 10 ໃຫ້ເລີຍ. ອັນນັ້ນອັນດຽວ. ເອົານີ້ ຈັບໄວ້ນີ້ ບຸນເພັງ ຖືໄວ້. ເງິນຂ້ອຍອັນດຽວ. ເອົາໃຫ້ແມ່ເຈົ້າອັນນີ້ຮະ ມື້ແລງ. ແມ່ມາແຕ່ໃສ? ອ້າວ ກໍເອົານຳຜົວເຈົ້າ ເຈົ້າວ່າຜົວເຈົ້າຂາຍໄມ້. ແລ້ວກໍຊິໃຊ້ນ້ອຍໆ ນ້ອຍໆ ບາດນີ້ຂ້ອຍກໍມັນຫຼຸດຂັດຂ້ອຍແລ້ວ. ເອົາໃຫ້ແມ່ເຈົ້າ. ມື້ອື່ນ ມື້ແລງກໍຈັ່ງເອົາໃຫ້. ເອົາໄວ້ໂລດ 10,000 ນະ ຂໍນຳຜົວເຈົ້ານະ. ຕອນແລງເຈົ້າເປົ່າ. ເອົາເລື່ອງເງິນນຳພໍ່ຂ້ອຍເດີ. ມາເອົາຄືເກົ່າຫັ້ນແຫຼະ ຊ່ຳ ພໍ່ຂ້ອຍບໍ່ມີເງິນເດ້. ພໍ່ຂ້ອຍ ຂ້ອຍເອີ້ນແຕ່ພໍ່ຂ້ອຍ. ພໍ່ເຈົ້າມີເງິນເນາະ. ຄັນແມ່ມີເງິນໄດ້ແພງແມ່ບໍ່? ບໍ່ແພງ. ໃຜຊິເອົາເງິນໃຫ້ນະ? ແມ່ ພໍ່ຂ້ອຍ. ພໍ່ເອົາເງິນໃຫ້ ເອົາໄວ້ຊື້ຂະໜົມບໍ່? ບຸນເພັງໄດ້ກິນແລ້ວເຂົ້ານະ ບຸນເພັງ. ເອົາໄປອີກແລ້ວ. ຊື້ໃຫ້ລາວເຊແບນນະ. ເອີ ໃຫ້ລາວຫຼິ້ນນະມັນ. ມາພີ້. ເວລາເພິ່ນກໍເມື່ອຍເຈົ້າ. ຈະຊິຍາກຫຍັງ ເອົາມາແລ້ວກໍມັດຕິດກັບແອວຫັ້ນ ແລ້ວກໍນອນເລີຍ. ປ່ຽນໜ້າກ່ອນ ໄວ້ກ່ອນ ໄວ້ ໄວ້. ກໍຊິປ່ຽນໄປເນາະ ເບິ່ງກໍຊິຂີ້ຄ້ານຂຶ້ນນີ້ແຫຼະ. ເມື່ອຍໆ ແລ້ວແມ່ນບໍ່? ຄິດຮອດເພິ່ນຜູ້ນອນຢູ່ຫັ້ນບໍ່? ຄິດຮອດບໍ່? ບໍ່ ບໍ່ຄິດຮອດ. ຄັນເປັນຂ້ອຍນີ້ ຂ້ອຍຄິດຮອດ ແລ້ວຂ້ອຍຈະຫຼິ້ນທຸກເວລາ ຄັນເປັນຂ້ອຍນີ້. ຂ້ອຍບໍ່ໄດ້ຫຼິ້ນ ຫາກະຫຼິ້ນ. ມື້ເຊົ້ານີ້ຂ້ອຍໄປຫາກິນເດ້. ອັນນີ້ແກພໍ່ຂ້ອຍໂທຫາ ຂ້ອຍຮັບ. ໂທຫາແລ້ວຮັບແລ້ວ. ແມ່ສຳກົກກໍໂທຫາ. ຂ້ອຍປິດເຄື່ອງ ໂອ້ຍ ປິດເຄື່ອງຕະຫຼອດ. ປິດເຄື່ອງຕົກແຮງ ຂ້າງນັ້ນໄປຕົກ. ເຈົ້າກໍເຄຖິ້ມແດ່ ຫາຂີ້ຕິດຢູ່ໃນຕຽງນະ ເຫຼືອງໆ. ຂີ້ວ່າ ໂອ້ຍ ດົມເບິ່ງດູ. ຂີ້ອັນນີ້ລະ ຂີ້ໂຕ. ລອງດົມເບິ່ງດູ ແມ່ນຢູ່ບໍ່ລະຂີ້ ລອງດົມເບິ່ງ. ນີ້ນະ ນີ້ນະ ເຈົ້າຢາກເບິ່ງແບບນີ້. ບໍ່ຈັກແລ້ວເນາະ ດົມເບິ່ງດູ. ບໍ່ແມ່ນດອກຂີ້ຫັ້ນ ດົມເບິ່ງ. ບໍ່ແມ່ນ ບໍ່ແມ່ນ. ບໍ່ແມ່ນດອກ ດົມເບິ່ງ. ບຸນເພັງ ມັນຈະເຮັດເພື່ອກັບແບຫາ. ລະວັງມັນຮ້ອງແອ້ແອ້ໃສ່ຫັ້ນ ຊິປົບນະ ມີທັນນີ້ແຫຼະ. ຢ້ານໆ ໂດດແບຢູ່ ບັດແບຕົດໃສ່ຫັ້ນ. ມາພີ້ບຸນມີ. ໄປນັ່ງເຝົ້າແບ. ແກງແລ້ວບໍ່ນີ້? ໄປແກງໄປ ຊິເພນໄດ້ນີ້ສະຫຼອຍ. ໄປແກງໄປ. ຢານາງ ຢານາງ. ໂອ້ຍ ມີເສື້ອຢານາງກໍໄດ້ ຢູ່ກິນນຳນີ້. ໄປເອົາຢູ່ໃສ? ເອົາໜໍ່ໄມ້ເຈົ້າຫັ້ນແຫຼະ. ໄປແກງໄປ. ໄປບໍ່ມີຢານາງນະ. ເອົາ ບັດເຈົ້າປະໄວ້ກໍປັ້ນມັນຊິມີ. ເດ ໄປຂໍເຄືອມັນນຳລາວ. ດຽວຂັ້ນຕອນຕໍ່ໄປເຮົາຊິໄປເບິ່ງສາວລອຍເພິ່ນແກງໜໍ່ໄມ້ເດີທຸກຄົນເດີ. ອັນສາວລອຍ ວິທີແກງໜໍ່ໄມ້ນີ້ ຄັນບໍ່ໃສ່ຢານາງເລີຍເປັນຫຍັງ? ມັນບໍ່ແຊບ. ມັນບໍ່ແຊບ. ຄັນບໍ່ມີຢານາງເດ ເອົາຫຍັງແດ່ໃສ່? ຂ້ອຍລືມຊື້ມື້ເຊົ້ານີ້. ອໍ ປົກກະຕິຕ້ອງໄດ້ຊື້ຕະຫຼາດນ້ອຍບໍ່? ໃສ່ບັກພິກກໍໄດ້. ໃສ່ບັກພິກກໍໄດ້. ໃສ່ຫຍັງອີກ? ໃສ່ປາແດກ ປາດາ. ຂ້ອຍຢາກເຫັນເຈົ້າແກງໜໍ່ໄມ້. ເອົ້າ ຄລິບນີ້ຖືວ່າເປັນຄລິບລ່າສຸດ ແລ້ວກໍເປັນຄລິບທີ່ແບບວ່າອຶກກະທຶກເລີຍທຸກຄົນ. ເອ ຕາເບີນຢ້ຽມເລີ. ໄປເຊະ ໄປເຊະເຂົາ ອາໄກ ເຮີລູກໄປຂໍ ເຮີລູກໄປຂໍເຄືອມັນນີ້ແລ້ວບາດນີ້. ແລະເດີ່ນບໍ່ກວ້າງໆກໍມີປູກເນາະ. ຄັນເຮັດຮົ້ວປູກເປັນແລ້ວບາດນີ້ເນາະ. ແມ່ນບໍ່ສາວລອຍ? ແມ່ນ. ະໄດ້ຕະເລ່ນມາຫາ ໂອ້ຍເດ້. ມານີ້ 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 ນີ້ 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 ມານີ້ ມາ ຕະເລີນ ຕະເລີນ ມານີ້. ຄົນທີ່ເຮົາຊວນມາໃນບ່ອນບ້ານ ເສົາໄຮກັບບາດ ອັນນີ້ ໂອ້ຍ ແພງເດ້ ໄວໆເດີ ແພງເດີ ເຮັດນ້ອງກິນໝົດເດີ. ຈົ່ງໄວ້ໃຫ້ບໍ່? ອັນນີ້ ເອົາ ເຮັດໄດ້ ເອົາ ທຸສາ ທຸສາກ່ອນ ຂອບໃຈ ຂອບໃຈ ນີ້ ຂອບໃຈ ຂອບໃຈໄວ້ ຂອບໃຈບ່າວໄວ້ ໄວເດີ ຂອບໃຈບ່າວໄວ້ ຂອບໃຈ ສະບາຍດີ ສະບາຍດີກ່ອນ ດຽວຊິແກະໃຫ້ນີ້. ບໍ່ສະບາຍດີບໍ່ໃຫ້ກິນ ພໍ່ນົບບໍ່ໃຫ້ກິນ. ຂອບຄຸນຄ່ະ ຍົກມື ຍົກມືກ່ອນ ສອງອັນ ສອງອັນ ຍົກມື ຍົກມື ຍົກມືຂຶ້ນ. ຂອບຄຸນຄ່ະ ຂອບຄຸນຄ່ະໄວ້. ບໍ່ຂອບຄຸນຄ່ະກໍບໍ່ໃຫ້ກິນຈ້າ ບໍ່ໃຫ້ກິນເດີ ເດັກນ້ອຍບໍ່ຂອບຄຸນຄ່ະບໍ່ໃຫ້ກິນເດີ. ບ່າວບັງບໍ່ໃຫ້ກິນເດີ ບ່າວບັງໃຈດຳເດີ ບ່າວບັງໃຈດຳມາກເລີຍ ໄມ່ໃຫ້ເດັກນ້ອຍກິນ ບ່າວບັງໃຈຮ້າຍມາກເລີຍ. ຮະ? ຝົນຕົກມາເລີຍ. ຕົກບໍ່ນະ? ຝົນຕົກ. ໄປເລີຍວ່າ ໄປແກງເລີຍກວ່າ. ໄປແກງ ຕົ້ມແລ້ວບໍ່? ຕົ້ມແລ້ວ. ຕົ້ມຢາງ. ຕົ້ມຢາງ. ນີ້ບໍ່ ຕົ້ມຢາງ. ເນາະ ເອົ້າ ຕ້ອງໄດ້ເສຄ່າທຳນຽມ. ໂອ້ຍ ອັນນີ້ບຸນມີ ບຸນມີຊອບຕົວໃດ? ບຸນມີຊອບຕົວນີ້. ຂອບຄຸນຄ່ະ ຂອບຄຸນຄ່ະ ຂອບຄຸນຄ່ະໄວ້. ເຈົ້ານາຍເຮົາໄປເດີ ຈະຕົ້ມຖ້າເດີ. ຂ້ອຍມີໂທລະສັບອັນນັ້ນ ບໍ່ໄດ້ຂີ້ຄ້ານ ເຈົ້າວ່າຂ້ອຍຂີ້ຄ້ານ. ຄັນເຈົ້າດຸ ເຈົ້າກໍດຸແຫຼະ ເຈົ້າກໍດຸເຫັນແຫຼະ. ໃຜຊິເຮັດ ໃຜໜຶ້ງເຂົ້າໃຫ້ຂ້ອຍກິນ ຄືມື້ ເອົ້າ ກໍເຈົ້າແຫຼະໜຶ້ງ. ນັ້ນ ໃຜຊິໜຶ້ງ? ຂ້ອຍຕັກນ້ຳຄົວຂ້ອຍກິນ. ມານີ້ ມານີ້ ມາກິນໄໝ? ຢ່າເວົ້າ ສາວລອຍເພິ່ນຮ້າຍເດ້ ຄັນວ່າເພິ່ນຂີ້ຄ້ານນະທຸກຄົນ. ເຈົ້າຫັ້ນແຫຼະເນາະ ຂ້ອຍຊິລົງລົບພຸ້ນ. ຂ້ອຍເວົ້າຊື່ໆວ່າເຈົ້າຂີ້ຄ້ານນະ ດຽວນີ້ຮະ. ຂ້ອຍຊິລົງລົບພຸ້ນ. ບຸນເພັງ ບຸນເພັງ ບຸນເພັງກໍເຫັນແລ້ວວ່າ ແມ່ເຈົ້າໄມ່ໄດ້ເອົານ້ອງກິນນີ້ເນາະ. ມາເພິ່ນຢອກ ໄປຊິ ມາຢ່ານາງຫັ້ນ ຢູ່ຊິ ມັນບໍ່ມີ ພິກຫັ້ນ ຕັບໃຫ້ໂກຫົກຄືຫາຍ ຖືວ່າ FC ຫາຍໄດ້. ມາໄວ ມາໄວ ຂ້ອຍຊິໄປເອົາຟືນນະ ຟືນບໍ່ມີລະ ນີ້ລະ. ໄປເອົາ ໄປເອົາ ໄປເອົາຟືນຖ່ານມາກິນເຂົ້າກ່ອນ. ດຽວເຮົາຊິຖ່າຍໃຫ້ FC ເບິ່ງ. ກິນເຂົ້າກ່ອນ ເຈົ້າເຮັດກິນນະ ກູຊິເອົາຢູ່ລົບ. ດຽວຊິໄປ ນຳໄປຖ່າຍໃຫ້ເບິ່ງເລີຍ ຄັນວ່າດຸແທ້ຮະເນາະ. ດຸແລ້ວ ໃຜຊິໄປຫາ ເອົາແບບວ່າດຸແຜ່ນດິນໄຫວເລີຍທຸກຄົນ. ເອົາ ມາກິນນີ້ ມາກິນເບົາມາ ກັບ ຢ່າດື້ຫຼາຍ ໂຕກໍຢ່າໄປເປັນກໍໄດ້ກະດອກ ເດ້ ບຸນເພັງກິນແມ່ນລະ. ອັນນີ້ລະຍ່າງຢູ່ວ່າຊັ້ນເນາະ. ນີ້ຢານາງ ເຂົາເອີ້ນຢານາງ. ໂອ້ ຢານາງບໍ່? ເບິ່ງ ຢ່າບັງ. ອັນນີ້ຢານາງເນາະ. ແມ່ນ. ໂອເຄ ເອົາໄປທະ ອັນນັ້ນເຈົ້າດັງໄຟໄດ້ແລ້ວ. ຊິໄປເອົາຟືນນີ້ນະ. ເອົາ ເຈົ້າບໍ່ອັນແກງໜໍ່ໄມ້ກ່ອນບໍ່ ຍັງໄປເອົາ ຟືນນະ ກິນເຂົ້າກ່ອນ. ຈັກໜ້ອຍເຈົ້າດັງໄຟແລ້ວເຈົ້າເອີ້ນເຮົາແດ່ເດີ. ຢ່າໄປເປັນເດີ ລອຍເດີ ບຸນມີເດີ ເຫັນບໍ່? ບັດຢູ່ນຳເອື້ອຍບຸນເພັງນະ ຢ່າສູ່ໄປເປັນກະດໍ ເອື້ອຍບຸນເພັງເບິ່ງມີກຸ້ມນີ້ຕົກນ້ຳ ເຮັດຈັ່ງໃດ? ບໍ່ພໍໄປ ກິນອັນນີ້ໃຫ້ໝົດ ກິນອັນນີ້ໃຫ້ໝົດແລ້ວຈັ່ງໄປ. ບຸນເພັງແພງຢູ່ບໍ່ນ້ອງນີ້? ອ້າຍເຊ ຢູ່ບໍ່ລະ? ແລ້ວມັນກິນຂະໜົມນຳອ້າຍ ອ້າຍເອົາເດ້. ຮະ? ມັນກິນຂະໜົມຢູ່ນີ້ຮະ. ເອົາລົງຊິ ຢ່າມັນທັບນ້ອງ ເອົາລົງຊິ. ແປັບດຽວຄ່ອຍອັນນັ້ນ. ຈຶບປຶບ ສະຫວັດດີຄ່ະ ເປັນບໍ່? ນົບມື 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 ບ່າວຊິສອນນີ້. ໝຸ່ນ ໝຸ່ນ ນົບມືໄວ້. ຂອບຄຸນຄ່ະ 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 ເປັນບໍ່? ເປັນບໍ່? ຂອບຄຸນຄ່ະ ຫື? ຂອບຄຸນຄ່ະ. ໝົດແລ້ວ ໂອເຄ ໃຫ້ນ້ອງອີກ. ແຊບຢູ່ບໍ່? ມັນເປັນຈັ່ງໃດລົດຊາດ ບອກແດ່. ມັນເປັນຕາກິນຢູ່ບໍ່? ເປັນຕາຢາກຢູ່ບໍ່? ໂດຍ. ມື້ໜ້າໄດ້ຢາກຢູ່ບໍ່? ໂດຍ. ຢູ່ເຮືອນເຈົ້ານີ້. ແມ່ນນະ. ຢູ່ເຮືອນເຈົ້ານີ້. ໃຜຊິໄປຊື້? ແມ່ນບໍ່? ຖົງໜຶ່ງນີ້ 2000 ກີບ. ມັນມີຢູ່ຫົກອັນບໍ່? ແຊບບໍ່? ອັນນີ້ມັນບໍ່ໄດ້ແຊ່ແຂງ ແຊ່ແຂງແລ້ວມານະ. ເຫັນບໍ່ ໂຕທຳອິດນະ ອ້າຍເອົາໃຫ້ນະ. ເອົ້າ ມັນກິນຢູ່ບໍ່ນີ້? ກັດມື. ຮະ ເບິ່ງຢູ່ ຄືຝົນຊິຕົກ ພີ່ໆ ທຸກຄົນ ຄືມືດຄຶ້ມມາແລ້ວນະ. ຖ້າຝົນຕົກນີ້ ບ່າວບາງບໍ່ໄດ້ໄປອັບຄລິບຢູ່ເມືອງເລີຍນີ້ທຸກຄົນ. ຂອບຄຸນຄ່ະ ຂອບຄຸນຄ່ະໄວ້. ສະບາຍດີ. ປາໜຶ້ງຍິນໆ. ກິນແລ້ວ ຂ້ອຍຊິອອກມາລີ້. ຈັບເອົາ ຈັບເອົາເອງ ຈັບເອງເບິ່ງ. ຈະກິນເອງກໍຈັບເອງຕິ. ຈັບເອງ ຈັບນີ້ ເປັນບໍ່ຈັບນີ້? ໂອ້ຍ ມັນມີຮອດຢ່າຈັບ ອັນນີ້ກໍໄດ້. ຈັບເອງ ຈັບນີ້. ຈັບ ຈັບເອງຄັນຢາກ. ຈະຈັບເອງກໍມີຈັບ. ລູກຕາເຖົ້າເກີນຢູ່ ນ້ອງບຸນເພັງ. ຈັບເອງ. ເສື້ອຊົງກິລານີ້ແຫຼະ ຊົງມີສັກນະ. ຊົງກໍຊົງບໍ່ສັກ ເອື້ອຍກໍຊົງບໍ່ສັກ ນ້ອງກໍຊົງບໍ່ສັກ ແມ່ນບໍ່? ນ້ຳກໍບໍ່ອາບ. ອາບແລ້ວ. ເອົາເລີຍ ບາຍບາຍ ບາຍບາຍກ່ອນ. ບາຍບາຍ ມື້ໜ້າມີເຮົາກິນ. ຂອບຄຸນຄ່ະ ບຸນເພັງ. ຂອບຄຸນຄ່ະ. ບຸນມີເດ້ ບຸນມີເດ້. ໂອ້ ນັ່ງແກງແຂງແປັບໆໆ. ຂອບຄຸນຄ່ະ. ແລ້ວ ຈັ່ງຊັ້ນແຫຼະ. ບາຍບາຍ ບາດນີ້ ບາຍບາຍເດີ ບາຍບາຍ. ນີ້ໆ ແບບຊິ ເອົາ ບັດເພິ່ນຢ່າເຮັດ. ບາຍບາຍ ບຸນເພັງ ບາຍບາຍ. ສອງເອື້ອຍນ້ອງ ບາຍບາຍ. ແຊບບໍ່? ແຊບບໍ່? ເອົາ ທຸກຄົນ ດຽວວິດີໂອໜ້າພໍ້ກັນໃໝ່. ໃຜມີຄວາມຄິດເຫັນຈັ່ງໃດກໍສາມາດສະແດງຄວາມຄິດເຫັນມາໄດ້ໃນວິດີໂອນີ້ເນາະ. ຕອນນີ້ຝົນຊິຕົກ ຟ້າຊິລົງແລ້ວ ບ່າວບາງຂໍໂຕລ່ຳລາໄປກ່ອນທຸກຄົນ. ໄປກັບນ້ອງນ້ອຍເພິ່ນສອງຄົນເລີຍເນາະ ພີ່ໆ ທຸກຄົນເນາະ. ໄວ້ຄລິບໜ້າເຮົາມາພໍ້ກັນໃໝ່ເນາະ ບຸນເພັງເນາະ. ໂດຍ. ໂອເຄ.